ຂໍນອບນ້ອມແດ່ພະລັດຕະນະໄຕ ຈົ່ງມີແດ່ຂ້ານ້ອຍ. ຂໍນອບນ້ອມແດ່ຄູບາອາຈານ ແລະ ສາມະເນນ ແລະ ແມ່ຂາວພໍ່ຂາວ ຍາດໂຍມທັງຫຼາຍ. ມື້ນີ້ອາດຕະມາພາບຈະມາໃຫ້ຂໍ້ທຳເປັນກຳມະ ເປັນຄື ເປັນເຄື່ອງຄວາມພຽນເນາະ. ຕໍ່ໄປເຮົາໄປຟັງພ້ອມກັນເລີຍ. ພະເຈົ້າຕັດໄວ້ຢູ່ໃນນິທານຊາດົກ ກ່ອນພະຜູ້ມີພະພາກເຈົ້າໄດ້ຍັງເປັນພະໂພທິສັດຢູ່ ໄດ້ບຳເພັນນະ ບຸນກຸສົນກ່ຽວກັບຊາດົກວ່າດ້ວຍການທຳຄວາມພຽນເນາະ. ເຮົາໄປຟັງພ້ອມກັນເລີຍ. ຂະນະເມື່ອພະພຸດທະເຈົ້າປະທັບຢູ່ໃນມະຫາວິຫານ ຊົງແຈ້ງໃຫ້ພະຍານວ່າ ຍັງມີວິກຂຸກຽດຄ້ານອາໄສຂອງເພດສະມະນະໄປວັນໆ, ຊົງຕັກເຕືອນດ້ວຍພຸດທະໂອວາດ, ດູກ່ອນວິກຂຸທັງຫຼາຍ, ແມ້ໃນການກ່ອນ ບັນດິດທັງຫຼາຍກະທຳຄວາມພຽນໃນທີ່ຄວນປະກອບຄວາມພຽນ ກໍຍັງບັນລຸເຖິງລາຊະສົມບັດໄດ້. ຊົງລະນຶກຊາດດ້ວຍພະອົງນະ ດ້ວຍຊາດົກເລື່ອງໜຶ່ງ ສົ່ງເສີມພຸດທະໂອວາດກ່ຽວກັບຄວາມພຽນນັ້ນວ່າ ໃນອະດີດຕະການນານມາແລ້ວ ໃນແຜ່ນດິນພະເຈົ້າພົມມະທັດນັ້ນ ກຸງພາລານະສີ ຮົ່ມເຢັນເປັນສຸກດ້ວຍລາຊະທຳ. ຊາວເມືອງທັງໃກ້ ແລະ ໄກ ເດີນທາງຄ້າຂາຍໄປມາຫາສູ່ກັນຢ່າງປອດໄພ ອັນເປັນອັນດີ. ທຸກຄົນອາໄສເສັ້ນທາງທີ່ຕັດຜ່ານທຸ່ງອຸໂມງນະ, ຕັດທາງອຸໂມງ ເຮັດອຸໂມງເຂົ້າໄປນັ້ນນະ, ເປັນຮູເຂົ້າໄປ ມັນທາງລັດເນາະ. ຜ່ານໝູ່ບ້ານຫຼາຍມາຫຼາຍເນາະ, ໄປຍັງພ້ອມພົມແດນແຫ່ງພາລານະສີນະ, ພົມແດນພາລານະສີເນາະ. ບໍ່ມີໃຜທີ່ກ້າສ່ຽງເດີນອອກນອກເສັ້ນທາງ, ບໍ່ມີໃຜສາມາດຈະສ່ຽງຄວາມອັນຕະລາຍເນາະ, ອອກນອກເສັ້ນທາງປ່າດົງດິບ ທີ່ເຖິງແມ້ຈະເປັນເສັ້ນທາງລັດໂດຍສັກຄົນ, ບໍ່ມີໃຜກ້າໄປທາງລັດຈັກຄົນເນາະ. ຕໍ່ມາເຈົ້າຊາຍເມືອງພາລານະສີ ນາມວ່າ ບັນຈາທາວຸດນະ, ບັນຈາທາວຸດກຸມານນະ, ບັນຈາທາວຸດກຸມານ ພະລາຊະໂອລົດ ພະລາຊະໂອລົດນະ ສອງດຽວເນາະ, ສອງດຽວຂອງພະເຈົ້າພົມມະທັດ ຫຼັງຈາກໄດ້ສຳເລັດການຮຽນສິລະປະວິທະຍາຈາກ ວິທະຍາເນາະ ການຈາກສຳນັກຊິດສາປາໂມກ ເມືອງສັກກິ ເມືອງສີລາເນາະ, ເມືອງສັກກິລາ ແຄວ້ນຄັນທາລະແລ້ວນະ ກໍໄດ້ເດີນທາງກັບມາ ກັບພະນະຄອນພຽງລຳພັງ ພ້ອມອາວຸດປະຈຳກາຍ ດ້ວຍຄວາມປາດຖະໜາໃຫ້ເຖິງກຸງພາລານະສີໃຫ້ໄວ ດຽວໄວ້ເນາະ ເພື່ອຈະໄດ້ເຂົ້າເຝົ້າພະລາຊະບິດາກ່ອນຕາເວັນຕົກດິນ. ເຈົ້າຊາຍຈຶ່ງຊົງເລືອກໃຊ້ເສັ້ນທາງລັດຜ່ານປ່າດົງດິບ ເຂົ້າໄປຍັງກ້າຫານ ບໍ່ມີເກງກົວອັນໃດ ຢ້ານອັນໃດເລີຍເນາະ ອັນຕະລາຍໃດໆ. ໃຊ້ເສັ້ນທາງລັດນີ້ດີກວ່າ ຈະໄດ້ໄປເຂົ້າເຝົ້າພະບິດາໄວຂຶ້ນ. ເຈົ້າຊາຍບັນຈະວຸດກຸມານ ຊົງມີຄວາມວິລິຍະ ແລະ ສະຕິປັນຍາເປັນເລີດ, ມີສິລະປະວິທະຍາການຂັ້ນສູງທາງອາວຸດ ທັງທີ່ຢູ່ໃນໄວໜຸ່ມພຽງ 18 ປີເທົ່ານັ້ນ. ເມື່ອຄັ້ງພະປະສູຕິ ໂຫດຫຼວງເນາະ ໂຫດຫຼວງໄດ້ຖວາຍຄຳທຳນາຍວ່າ ພະລາຊະໂອລົດຈະເປັນບຸລຸດທີ່ເລີດທາງປັນຍາ ແລະ ຊ່ຽວຊານ ສັດຕາວາວຸດນະ ສັດຕາອາວຸດຢ່າງໄຮ້ຜູ້ທຽບທານ. ຂ້າພະເຈົ້າຂໍຖວາຍຄຳທຳນາຍວ່າ ພະລາຊະໂອລົດຈະເປັນບຸລຸດທີ່ ທຽບລົ້ນໄປດ້ວຍປັນຍາ ແລະ ຄວາມສາມາດທາງສັດຕາອາວຸດຢ່າງຫາຜູ້ທຽບທານໄດ້ຍາກ. ພະເຈົ້າຂ້າ, ຄວາມສາມາດດ້ານສັດຕາເນາະ ສັດຕາວາວຸດຂອງເຈົ້າຊາຍຄື ຊົງຍິງທະນູໄດ້ຮາວຫ້າຝົນ ພຸ່ງຫອກຂັດໄດ້ໄປ ຂັດໄດ້ ບໍ່ເຄີຍພາດ ບໍ່ເຄີຍພາດເປົ້າເນາະ. ຕີກະບອງໄດ້ໜັກ ທະລຸນທະລາຍຂຸນເຂົາ ຕີກະບອງໄດ້ຈົນທຳລາຍພູເຂົາໄດ້ ແລະ ໃຊ້ພະຂັນໄດ້ດີເທົ່າຍອດຂຸນເສິກຜູ້ນຳທັບ. ດ້ວຍຄວາມສາມາດເຫຼົ່ານີ້ ຈຶ່ງບໍ່ໄດ້ຊົງຫວັ່ນໄຫວຢ້ານຕໍ່ອັນຕະລາຍໃດໆໃນປ່າດົງດິບທີ່ຈະຜ່ານເຂົ້າໄປ. ແມ້ຈະຊົງຊາບມາກ່ອນແລ້ວວ່າ ບໍ່ເຄີຍມີຜູ້ໃດທີ່ເຂົ້າໄປໃນປ່າດົງດິບນີ້ ແລ້ວຈະລອດຊີວິດອອກມາໄດ້. ລະຫວ່າງທາງພະອົງຊົງພົບກັບພໍ່ຄ້າວານິດທີ່ຕ່າງຫ້າມປາມດ້ວຍຄວາມຫ່ວງໃຍ ຢ່າເຂົ້າໄປເລີຍ ຢ່າເຂົ້າໄປເລີຍ ເຊື່ອເຮົາເຖີດ ຍອມເດີນອ້ອມ ຍອມເດີນອ້ອມພູເຂົາລູກນີ້ສັກ 3-4 ວັນ ຈະປອດໄພກວ່າ. ມັນຄືປ່າມໍລະນະ. ທ່ານບໍ່ຮູ້ຫຼື ທ່ານບໍ່ຮູ້ບໍ? ເຮົາບໍ່ເຄີຍເຫັນໃຜຜ່ານອອກໄປໄດ້ເລີຍ. ແມ່ນໆໆ ທ່ານປ່ຽນໃຈເຖີດ ທ່ານປ່ຽນໃຈເຖີດ. ຂອບໃຈຫຼາຍໆ ທັງສອງທີ່ຫ່ວງໃຍເຮົາ. ຂ້າສັນຍາວ່າຈະບໍ່ປະໝາດຕໍ່ສິ່ງທີ່ຢູ່ພາຍໃນປ່າຂ້າງໜ້ານັ້ນ, ຢ່າໄດ້ຫ່ວງເລີຍ. ເມື່ອຫ້າມປາມບໍ່ໄດ້, ກອງພໍ່ຄ້າວານິດຈຶ່ງຕ້ອງຈຳຍອມ ແລະ ເດີນທາງຈາກໄປ. ຂ້າເປັນສິດສຳນັກສິດສາປາໂມກ, ມີວິຊາຂອງຄູບາອາຈານຄຸ້ມຄອງ. ຂ້າບໍ່ເຄີຍຍອມແພ້ຕໍ່ອຸປະສັກອັນໃດໆ. ເຈົ້າຊາຍແຫ່ງພາລານະສີເລັ່ງເດີນທາງລົງຈາກທົ່ງຫຍ້າມາຍັງປະຕູປ່າ, ຈົງພົບວ່າມັນເປັນປ່າດິບທີ່ມິດງຽບ ງຽບສະໜິດເລີຍ, ງຽບສະໜິດຜິດໄປຈາກປ່າທົ່ວໄປ. ພະອົງຈຶ່ງຜ່ານປະຕູປ່າເຂົ້າໄປດ້ວຍຄວາມລະມັດລະວັງ ບໍ່ປະໝາດ. ການເດີນທາງຜ່ານປ່າແຫ່ງຄວາມຕາຍ ເປັນໄປດ້ວຍຄວາມຍາກລຳບາກ, ຕ້ອງໃຊ້ພະຄັນຕັດກິ່ງໜາມບ້າງ, ເຂົາຫວານແດ່ທັງຫຼາຍ ຈົ່ງຖືກກິ່ງໄມ້ ແລະ ໜາມທິ່ມຕຳ ຈຶ່ງເກີດບາດແຜ, ແຕ່ເຈົ້າຊາຍກໍບໍ່ໄດ້ຊົງຫຍໍ້ທໍ້ ຈົນກະທັ່ງເຖິງປ່າອຸໂມງເນາະ, ອຸໂມງ ສິ່ງທີ່ເຫັນທຳໃຫ້ເຈົ້າຊາຍຕົກໃຈເປັນຢ່າງຫຼາຍ. ບ້ານຕົ້ນໄມ້ ໄຜ່ກັ້ນທີ່ມີພະລະກຳລັງຫຼາຍຂະໜາດນີ້, ພື້ນດິນກໍສາບລຽບເໝືອນໂດນສິ່ງທີ່ມີນ້ຳໝັກກົດທັບ ໜັກກົດທັບບ່ອຍໆ ຫຼາຍໆເທື່ອເນາະ. ບໍ່ເຊື່ອ ບໍ່ໜ້າເຊື່ອ ບໍ່ໜ້າເຊື່ອພົບທ້າວຍັກນະ, ບໍ່ໜ້າເຊື່ອຈະພົບຕີນຍັກນະ. ທີ່ແທ້ ຕົວອັນຕະລາຍໃນປ່ານີ້ກໍຄືຍັກນັ້ນເອງເນາະ. ເມື່ອພະລາຊະໂອລົດ ບັນຈາວຸດກຸມານ ຮູ້ວ່າໃນປ່ານີ້ມີຍັກ ຈຶ່ງຕັ້ງສະຕິໝັ້ນຄົງໄວ້ ລິບມອງ ລິບກວດສຳຫຼວດໄປລອບໆດ້ານໆເນາະ. ພາບທີ່ເຫັນຄືກະດູກ ເສດເນື້ອສັດ ແລະ ມະນຸດ ຖືກແທະກິນຖິ້ມໄວ້ຫຼາຍຢ່າງຫຼວງຫຼາຍ, ມີທັງຂອງເກົ່າ ແລະ ເປັນຊາກຄ້າງປີ ແລະ ຊາກໃໝ່ທີ່ຍັງສົດໆ ເໝັນກິ່ນຄາວເນາະ ຄາວລາຄຸງເນາະ ເໝັນກິ່ນຄາວໝົດ. ຄຸນພະຊ່ວຍ ນັ້ນໆ ນັ້ນໆ ຍັກກິນຄົນນີ້ ຮາຮາຮາ ໄອ້ໜຸ່ມນ້ອຍ ໄອ້ໜຸ່ມນ້ອຍ ຮາ ທ່ານເຂົ້າມາໃຫ້ຂ້າກິນອີກຄົນແລ້ວເນາະ ຮາຮາຮາ. ຝັນໄປເຖີດ ກຸມານວ່າ ຝັນໄປເຖີດ ເຈົ້າບໍ່ມີທາງໄດ້ກິນເຮົາດອກ. ເຈົ້າຊູ້ເຫຣີ? ຍັກວ່າ ເຈົ້າຊູ້ເຫຣີ? ເອີ ຮ່າຮ່າ ຂ້າຄືກິເລດໂສມ ຂ້າຄືກິເລດໂສມ ມີຂົນເປັນເກາະກາຍະສິດ ເຈົ້າຈະທຳອັນໃດເຮົາໄດ້? ເອີ ບໍ່ມີອາວຸດໃດໆທຳອັນຕະລາຍຂ້າໄດ້ດອກ. ນັ້ນກໍລອງຊີມລົດຊາດ ລອງຊີມລູກສອນເຫຼັກອາບຢາພິດຂອງສິດສາປາໂມກໜ້ອຍລະກັນ. ລູກທະນູຂອງເຈົ້າ ເຈົ້າຊາຍບໍ່ສາມາດຈະທຳອັນໃດເຈົ້າຍັກໄດ້. ຖ້າຢ່າງນັ້ນກໍເບິ່ງທະນູວິເສດຂອງຂ້າກໍແລ້ວກັນ. ກະຈອກ ກະຈອກ ກະຈອກຈິງໆ ຮະ. ແມ້ທະນູຈະທຳອັນໃດຍັກບໍ່ໄດ້ ແຕ່ເຈົ້າຊາຍກໍຍັງບໍ່ຫວາດ ບໍ່ຢ້ານກົວ ຫຼື ບໍ່ຫຍໍ້ທໍ້ແຕ່ຢ່າງໃດ, ຍັງຄົງງັດຄວາມສາມາດທີ່ມີຢູ່ຕໍ່ສູ້ກັບເຈົ້າຍັກຕໍ່. ປາຍ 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 ທະນູສາຍຝົນແຫ່ງສັກກິລາ ຫ້າ ເປັນໄປໄດ້ຍັງໄງວະ? ອາຫາ ຈັກ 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 ຈັກກະຈິວະ ຢ້ຽມເວີຍ. ນີ້ເຫຣີ ທະນູສາຍຝົນຂອງເຈົ້ານະ? ຂ້ານຶກວ່ານຸນສະຖີ ອາຫາ ເຮຍ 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 ຂ້ານີ້ກຽດ ຂ້າກຽດຫຼິ້ນກັບເຈົ້າລະ ຂ້ອຍຂີ້ຄ້ານຫຼິ້ນກັບເຈົ້າລະເນາະ. ມາໃຫ້ຂ້າກິນເສຍດີໆ ເຈົ້າມະນຸດນ້ອຍ ມາ ມາ ອາຫາ ບໍ່ມີທາງດອກເຈົ້າຍັກ ຕະລະ ຈີມລົດພະຄັນຂອງຂ້າແຂນກະແລ້ວກັນ. ນີ້ລິດຂອງມາກເຫຼືອເກີນນະ ລິດຂອງມັນເຫຼືອເກີນ. ເຈົ້າຊາຍບັນຈາວຸດ ຈົ່ງໃຊ້ເຮັງອາວຸດທີ່ຮຽນມາ ໂສມເຂົ້າໃສ່ຍັກຢ່າງບໍ່ຢ້ານສິ່ງໃດ. ແມ້ວ່າອາວຸດຂອງພະອົງຈະບໍ່ສາມາດທຳອັນໃດເຈົ້າຍັກໄດ້, ແຕ່ພະອົງຍັງຊົງມີມານະບຸກເຂົ້າໄປຕໍ່ສູ້ຈົນໄດ້ໂອກາດປາດພະຄັນໄດ້ຢ່າງຈັງ. ການຕໍ່ສູ້ຢ່າງບໍ່ລົດລະຂອງເຈົ້າຊາຍ ທຳໃຫ້ເຈົ້າຍັກຮູ້ສຶກລຳຄານ, ມັນຈຶ່ງໃຊ້ມືຕົບເຈົ້າຊາຍຈົນກະເດັນໄປກະທົບກັບໂຫດຫີນ. ເຈົ້າຍັກໃຊ້ຂົນກາຍະສິດຂອງມັນດູດພະຄັນຂອງເຈົ້າຊາຍໄວ້. ໂຊກດີທີ່ເຈົ້າຊາຍມີຫອກເປັນອາວຸດ. ອີກຢ່າງໜຶ່ງ, ເຈົ້າຊາຍບັນຈາວຸດຊົງຕັດຄວາມເຈັບປວດຖິ້ມໄປ, ຟື້ນຊົງຮ່າງກາຍ, ຫຍິບຫອກສັກປາຍກ້າມກະບອກເນາະ ກະບອກຂຶ້ນ, ກຽມຕໍ່ສູ້ໄປອີກ. ນີ້ເຈົ້າຍັງບໍ່ເຂັດດອກ ເຂັດແມ່ນບໍ່? ບໍ່ຍອມ ບໍ່ ເຮົາບໍ່ໄດ້ຍອມແພ້ດອກ. ເຈົ້າບໍ່ເກັດບໍ່ ຍັກວ່າ. ເຈົ້າຊາຍວ່າ ຂ້ອຍບໍ່ຈະຍອມແພ້ດອກເນາະ. ໄດ້ເລີຍ ເຂົ້າມາ ທີ່ເຈົ້າມະນຸດນ້ອຍ ເຈົ້າກະທຳອັນໃດຂ້າບໍ່ໄດ້ທັງນັ້ນ. ຮາຮາ ຕາຍຊະໄອ້ໜຸ່ມນ້ອຍ ແກນັ້ນແຫຼະຕ້ອງຕາຍ ມະນຸດ. ເຈົ້າຊາຍວ່າ ແກນັ້ນແຫຼະຕ້ອງຕາຍ. ເຈົ້າຊາຍບັນຈາວຸດໃສ່ຫອກຕໍ່ສູ້ກັບເຈົ້າຍັກອີກຄັ້ງ ແຕ່ແລ້ວກໍໂດນຄົນກາຍະສິດດູດໃບຫອກໄປອີກ ເຫຼືອແຕ່ຂຽງດ້າມຫອກເທົ່ານັ້ນ. ເຈົ້າຊາຍຫຍິບຫອຍມາຕັ້ງຫຼັກ ສອງຂ້າງ ຈັດການກັບຍັກດ້ວຍດ້າມຫອກ ທີ່ບັດນີ້ກາຍເປັນກະບອງອາວຸດອີກຊະນິດໜຶ່ງທີ່ພະອົງຊົງໃຊ້ຢ່າງຊ່ຽວຊານ. ໂອ້ຍ ກິນຢາກກິນເຢັນເຫຼືອເກີນ ຫງຸດຫງິດ ຫງຸດຫງິດແລ້ວນະ ໂວ້ຍ. ດ້ວຍຄວາມໂກດ ເຈົ້າຍັກຈຶ່ງເນລະມິດຮ່າງກາຍໃຫຍ່ຂຶ້ນອີກ ແລ້ວລົງມືໄລ່ຈັບເຈົ້າຊາຍບັນຈາວຸດກິນທັນທີ. ແຕ່ເຈົ້າຊາຍກໍບໍ່ຍອມແພ້ ໃຊ້ໄມ້ກະບອງຕີເຂົ້າທີ່ມືຂອງຍັກໄດ້ຢ່າງບໍ່ລົດລະ. ຮ່າງກາຍເດັກໆຂອງພະອົງ ໃຊ້ ແມ່ນບໍ່ຈະຕໍ່ສູ້ກັບຮ່າງກາຍອັນໃຫຍ່ໂຕຂອງເຈົ້າຍັກໄດ້. ເຈົ້າຍັກໃຊ້ມືອັນກຳຢຳຄວ້າຮ່າງກາຍຂອງເຈົ້າຊາຍໄດ້ ເຈົ້າຊາຍໄວ້ ເກັ່ງນັກແມ່ນບໍ່? ທີ່ນີ້ເສັດແລ້ວ ຫຍິບອາວຸດຂອງເຈົ້າມາຊະ ດຽວມັນຈະກີດຟັນຂ້າ ຊິງ ຂ້າຈະຊິງເຫລໍ? ໄດ້ເລີຍ ນີ້ແນ່. ເຈົ້າຊາຍໃຊ້ປາກກະບອງໄປໂດນຕາຂອງເຈົ້າຍັກຢ່າງເຕັມແຮງ. ໂອ້ຍ ຈະຕາຍແລ້ວ ຍັກມີລິດມາກອີກເຫລໍ? ຕາຂ້າເກືອບບອດເພາະກະບອງເກັ່ງໆຂອງເຈົ້ານີ້. ທົນບໍ່ໄຫວແລ້ວເວີຍ. ຍັກຂີ້ເລນະ ຍັກຂີ້ເລດໂສມໂກດເຈົ້າຊາຍຫຼາຍທີ່ທຳມັນບາດເຈັບ ຈຶ່ງຕັດສິນໃຈຈະກິນໂອລົດບັນຈາວຸດກຸມານຊະດຽວນີ້. ແຕ່ເຈົ້າຊາຍກໍບໍ່ໄດ້ຫວາດຢ້ານແຕ່ຢ່າງໃດ, ທຳໃຫ້ເຈົ້າຍັກເກີດຄວາມສົງໄສ. ເຈົ້າບໍ່ຢ້ານຕາຍດອກ, ເຈົ້າບໍ່ຢ້ານຕາຍດອກ. ເປັນຫຍັງຈຶ່ງ ເປັນຫຍັງເຖິງບໍ່ຢ້ານຂ້າຈັກນິດເລີຍ? ເປັນຫຍັງເຈົ້າຈຶ່ງບໍ່ຢ້ານຂ້ອຍຈັກນິດເລີຍເນາະ? ໃຫ້ເຂົ້າໃຈແບບນັ້ນ. ອາຮາ ໄອ້ຍັກໂງ່ ໄອ້ກຸມານວ່າ ເຈົ້າຊາຍວ່າ ໄອ້ຍັກໂງ່ ທີ່ນີ້ຄົງບໍ່ເຄີຍໄດ້ຍິນຊື່ຂອງເຮົາ ຊື່ຂອງເຮົາ ບັນຈາວຸດກຸມານຕິນະ. ນີ້ລະ ວັນນີ້ຮ່າງຂອງເຈົ້າແບກເປັນຜົງແນ່. ຮາຮາ ດ້ວຍວິທີ ດ້ວຍກິລິຍາກ້າວຫານ ຫ້າວຫານເນາະ ແມ່ກຳລັງຈະຖືກກິນ ທຳໃຫ້ເຈົ້າຍັກຫາຍປະໝ່າເນາະ ປະໝ່າ ເລີ່ມລະວັງຕົວເອງ. ຮາຮາ ບັນຈາວຸດກຸມານເຫລໍ? ເຈົ້າມີດີ ອັນໃດແດ່? ຂ້າຈະຕ້ອງຢ້ານເຈົ້າ? ບອກມາຊະຊິ ຂ້າຈະສະຫຼະເວລາຟັງເຈົ້າ ຫ້າມສັກນາທີນະ ສັກຮີດ 2 ນາທີ. ຮາຮາ ເຈົ້າຍັກຮາ ເຈົ້າຍັກຮາ ຮູ້ບໍ່ວ່າ ອາວຸດອີກຢ່າງທີ່ເຈົ້າຊາຍມີນັ້ນຄືປັນຍາທີ່ຫຼັກແຫຼມຂອງພະອົງນັ້ນເອງ. ເມື່ອຍັກຮ້າຍ ຫຼົງກົນຢາກຮູ້ນະ ຫຼົງກົນຢາກຮູ້ ບັນຈະກຸມານກໍໂປຊ້ຳຕາມແຜນທີ່ຄິດໄວ້. ຮາຮາ ເຈົ້າຍັກເອີຍ ເປັນຫຍັງເຮົາຕ້ອງຢ້ານເຈົ້າ? ທຸກຄົນເກີດມາກໍຕ້ອງຕາຍດ້ວຍກັນທັງນັ້ນ ຈະຕາຍຊ້າ ຫຼືຕາຍໄວກໍຕ້ອງຕາຍເໝືອນກັນ. ແຕ່ເຈົ້າຮູ້ສຶກບໍ່ວ່າ ໃນທ້ອງຂອງເຮົາມີນິວາຊີວາວຸດ ມີວາຊີວາວຸດເນາະ ຮາຮາ ນິວາວຸດທີ່ເຈົ້າຊາຍເວົ້າເຖິງນັ້ນ ເປັນອາວຸດວິເສດຂອງມະຫາເທບ. ໃຜໂດນອາວຸດນີ້ທຳລາຍ ຈະຕ້ອງຕາຍເປັນຜົງທຸລີ ດັ່ງສາຍຟ້າປາດທຸກລາຍ ທຸກລາຍ. ເຈົ້າກິນເຮົາກໍຕ້ອງຕາຍເໝືອນກັນ ເພາະວະຊີລາວຸດໃນຮ່າງກາຍເຮົາຈະບາດໃສ່ຜົງຂອງເຈົ້າເປັນຊິ້ນໆ. ຮາຮາ ເຈົ້າຍັກເອີຍ ເຮົາບໍ່ຍອມຕາຍຄົນດຽວດອກ. ເຈົ້າຕ້ອງຕາຍໄປພ້ອມກັບເຮົາດ້ວຍ. ມາເລີຍເຈົ້າຍັກ ຮີບກິນເຮົາຊະຊິ ຈະໄດ້ຕາຍ ຈະໄດ້ຕາຍດ້ວຍກັນ. ຮາຮາ ເຈົ້າຍັກໄດ້ຟັງດັ່ງນັ້ນກໍຮູ້ສຶກຢ້ານຂຶ້ນມາ. ພາຍເວດເນາະ ພາຍເວດມົນຍໍ້ຮ່າງກາຍຕົວນະ ຍັກກໍເລີຍຄາຍເວດມົນຂອງເພິ່ນ ຮ່າງກາຍຕົວເອງໃຫ້ເລັກໆ ຈົນຂະໜາດເທົ່າກັບຊ້າງ ແລ້ວປ່ອຍພະລາຊະໂອລົດປັນຈາວຸດກຸມານເປັນອິດສະຫຼະ ແລ້ວເດີນທາງຜ່ານໄປຍັງກຸງພາລານະສີໄດ້. ຈະວ່າໄປ ຂ້າກໍບໍ່ໄດ້ຢາກກິນເຈົ້າດອກ ຢາກກິນເຈົ້າເທົ່າໃດດອກ. ຕົວເລັກໆ ຈິ້ວໆ ກິນໄປກໍບໍ່ອີ່ມ. ຄັ້ງນີ້ຂ້າຈະປ່ອຍເຈົ້າໄປກໍແລ້ວກັນ. ປັນຈະກຸມານຕອບຂອບໃຈຍັກ ແຕ່ກໍຍັງບໍ່ຈາກໄປທັນທີ ເພາະໃຈທີ່ມີເມດຕາ ຈຶ່ງຈະປົດປ່ອຍໃຫ້ຍັກຫາຍພົ້ນບ່ວງກຳກິເລດໂສມຄືກ່ອນ. ເຈົ້າຮູ້ຫຼືບໍ່ວ່າ ເຈົ້າຮູ້ບໍ່ວ່າ ເພາະເຫດໃດຊາດນີ້ເຈົ້າຈຶ່ງເກີດມາເປັນຍັກ ແລະ ມີຊີວິດຢູ່ໄດ້ດ້ວຍເລືອດເນື້ອຂອງຜູ້ອື່ນ? ຕ້ອງທຳໃຫ້ຜູ້ອື່ນລົ້ມຕາຍ. ນັບວ່າເຈົ້າເກີດມາເພື່ອສ້າງກຳແທ້ໆ. ຮູ້ຫຼືບໍ່ວ່າ ເມື່ອເຈົ້າສິ້ນຊີວິດລາໂລກນີ້ໄປແລ້ວ ເຈົ້າຈະຕ້ອງໄປເກີດໃນອະບາຍະພູມ ເຊິ່ງຄືນະລົກ, ເກີດເປັນສັດເດຍລະສານ, ເປັນເປດ, ເປັນອະສຸລະກາຍ, ແລ້ວເຈົ້າກໍຕ້ອງຕາຍນະ, ແລ້ວເຈົ້າກໍຕ້ອງເກີດມາເປັນຍັກອີກແນ່ໆ ນະ. ເອົາໄວ້ອ່ານກັນອ່ານຜິດເນາະ. ເຈົ້າຕ້ອງເກີດມາເປັນຍັກອີກແນ່, ແມ້ວ່າໝົດ ເວນໝົດກຳຈາກອະບາຍະພູມ ໄດ້ເກີດມາເປັນມະນຸດ. ອາຍຸໄຂຂອງເຈົ້າກໍສັ້ນ ເຫດເພາະໄດ້ທຳລາຍຊີວິດຂອງຜູ້ອື່ນໄວ້ຫຼາຍ. ຍັກກິເລດໂສມຍິ່ງຝັງ ບັນຈາອາວຸດກຸມານພູດຢ່າງສະຫງົບ. ເພາະນີ້ເປັນການຟັງຄຳທຳມະຄັ້ງແລກໃນຊີວິດຂອງມັນ. ຮັບປາກໄວ້ຫຼືບໍ່ວ່າ ເຈົ້າຈະບໍ່ຂ້າຜູ້ໃດອີກແລ້ວ, ຈະປະພຶດທຳ ຮັກສາສິນຫ້າ ມີພຽງຫ້າຂໍ້ເທົ່ານັ້ນ. ເຈົ້າຈະຕ້ອງຮັກສາໄວ້ໃຫ້ນັ້ນ ຢ່າປະມາດ ໄວ້ໃຫ້ໝັ້ນນະ ຢ່າປະມາດ. ຈຳໄວ້ນະເຈົ້າຍັກ, ຂ້າຮັບປາກວ່າ ເມື່ອເຈົ້າຍັກກິເລດໂສມສັນຍາວ່າຈະບໍ່ທຳຮ້າຍຜູ້ໃດອີກ ໃຜອີກ. ບັນຈາອາວຸດກໍເກັບອາວຸດປະຈຳກາຍ ແລ້ວກໍຮີບເລັ່ງເດີນທາງເຂົ້າໄປຈາກປ່າ. ນັບຕັ້ງແຕ່ນັ້ນມາ ປ່າຊາຍແດນວາລະນະສີກໍບໍ່ໄດ້ເປັນດິນແດນແຫ່ງຄວາມຕາຍອີກຕໍ່ໄປ. ຊາວບ້ານຊ່ວຍກັນຜັດປ່ຽນເດີນທາງ ນຳອາຫານເຂົ້າໄປໃນປ່າຄັ້ງລະຫຼາຍໆ ເພື່ອນຳໄປໃຫ້ຍັກກິເລດໂສມທີ່ກັບໃຈມາທຳພຽນ ມາບຳເພັນເນາະ ໄດ້ກິນແທນຊີວິດຄົນ. ຊາວບ້ານເລີກຫວາດຢ້ານຍັກ ກາຍເປັນເພື່ອນກັນຕັ້ງແຕ່ບັດນັ້ນເປັນຕົ້ນມາ. ຂອບໃຈພວກເຈົ້າທຸກຄົນ. ອະລ່ອຍມາກ ອາຮາ. ເວົ້າຄາຖາທ້າຍຫຼັງໃຫ້ຟັງເນາະ. ໂຍ ອາລິເນນະ ຈິດເຕນະ ອາລິມານະກາໂສ ນະໂລ ພະເວຕິ ກຸສະລັງ ທຳມັງ ໂຍ ຄັກ ເຂມັດສະ ວັດຕິຍາ ປາປຸເນ ອະນຸອຸເພນະ ສັບພະສະໂສ ສັບພະສະໂລ ສະໂຍ ໂຍສະນະ ໂຍສະນະ ຂາຍະ. ຄົນເຮົາຖ້າບໍ່ຫຍໍ້ທໍ້ ບໍ່ລວມ ແລະ ບໍ່ອົດຮູ້ ກໍຈະເປັນຄົນທີ່ມີຈິດໃຈໝັ້ນຄົງ ສາມາດຝຶກສະຕິໃຫ້ໄດ້. ຍັກໃນຄັ້ງນັ້ນຕໍ່ມາຄືອົງຄຸລິມານ, ບັນຈາວຸດກຸມານ ຄືປາສາດໜຶ່ງຂອງພະພຸດທະເຈົ້າເນາະ. ອັນນີ້ກໍເປັນເລື່ອງລາວສະໄໝພະພຸດທະເຈົ້າເນາະ. ຂໍອະນຸໂມທະນາຜູ້ທ່ານກໍຕັ້ງອົກຕັ້ງໃຈຟັງຈົນຈົບ, ຈົ່ງໄດ້ສະຕິ ແລະ ມີສະມາທິໃນການຟັງ.